ምን ተለፍዝዮን ኤርትርያ ሰላም እትቀድም ሐይሳም ወሐይሳት መተቅብለትና እግል ለሰዓት ለለዳለ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። ዲብ አቅሊም ጋሽ በርካ ሰሚናር ሕፍዘት ወአውረሶት ውርስ ዓዳት ገብአ። ዲብ አቅሊም ቅብለት በሐር ቀያሕ ፈርዕ መሕበር ወጠን አዋልድ አንሳት መሕበር ጎማት ነዘማ። ዲብ ሻምፕዮን ብድር ዐጀለት አፍሪቃ ወጠንያይ ፈሪቅ ኤርትርያ ዐውቴ ሰጀላ። ናይጄርያ እርሃብ እግል ሓረቦት ዐመልየት ትወዴ። ሐርብ ዩክሬን አግዳ ሰበብ ሀጎጋይ እቅትሳድ እትሓድ ኤውሮጳ ክምቱ ተሐበረ። ቻይና ወአስያን ዲብ አተረዶት ሕር ትጃረት ለረከዘ እትፋቅ ፈርመያ። ተፋሲል ለአኽባር። ዲብ አቅሊም ጋሽ በርካ ቅስም ዓዳት ወርያደት ምስል መፈወድየት ዓዳት ወርያደት ወመሕበር ወጠን ሽባብ ወደረሰ ኤርትርያ እብ መትዓዋን ለነዘመዩ ዲብ ወሰቆት ሕፍዝ ወአትሐላለፎት ውርስ ዓዳት ለረከዘ ሰሚናር እት ምን ዮም 5 አስክ 8 ኦክቶበር ዲብ መዲነት ባርንቱ ገብአ። ለዲብ አግዳ ውርስ ዓዳት ወለኢትከተበ ዓዳት እንደ ረከዘ፣ እግል ወካይል ሸዐብ ወሸቃለ ወሸባባት ለገብአ ሰሚናር፣ ተርጀመት ወጽብጠት ዓዳት እግል ልስበቅ፣ ዓዳት ኤርትርያ እቡ ለልትአመር ውርስ እብ ዋጅብ ሕፍዝ እንደ ገብአ እግሉ፣ ወእንደ ትወሰቀ ዲብ ጂል ሐዲስ ለልትሐላለፍ እቡ መጃል እግል ክልቀት ለአመመ ክምሰልቱ፣ ሙዲር ዓም ቅስም ዓዳት ወርያደት አቅሊም ጋሽ በርካ አሰይድ እድሪስ ሳልሕ ሸርሐ። ሰብ መቅደረትላ መጃል እተ ለሓለፈወ ልእከት ዓዳት ክፋል ወአግዳ ውርስ እንደ ትበህላ፣ ዲብ ክልኤ ክምሰል ልትከፈል፣ ለኢትከተበ ዓዳት ሄኒ እግል ኩሉ ውርስ ዓዳት ዲብ አጅያል እግል ዓደዮት ለከድም አሳሲ አላት ክምሰልቱ እንደ አሸረ፣ ውርስ ዓዳት ሀለዮት ሙጅተማዕ ለለአክድ፣ አተላላይ አጅያል ለለአደምን፣ ተጠውር ሙጅተማዕ ለቀይስ፣ ፋም ሕበር ለጠውር ክምሰሉመ፣ እበ አስ ለለሐልል ወጅንስየት ወጠንየት እብ ፍንቱይ ለወድሕ አላት ክምሰልቱ ሸርሐ። ሀመለ ታሪክ ወዓዳት ድዑፍ ወሰቆት ድህር ሕስር ሸባባት ዲብ ለኢትከተበ ዓዳት ነባሪ፣ መሕገዝ አላት ወሰቆት ደረጀቱ ወንዛሙ ሊለዐቅበ ሐብሬ፣ ሕዲና ሰብ ምህነት ወብዕድ ለአግዳ መታክል ዲብ ሕፍዘት ውርስ ዓዳት ወለኢትከተበ ዓዳት ነባሪ ክምሰልቱ እንደ ለአሸረው፣ ሰብ መቅደረት ውርስ ዓዳት ለልትወሰቅ እቡ ወአስክ አጅያል ለልሐልፍ ዲቡ መራሕል አብካት ሕፍዝ እግል ልትከለቅ ተሐሰበው። መሻርከት ሄኒ ዲብ ዓዳት ወነባሪ ለረከዘ ሽቁል ወሰቆት እግል ልተረድ፣ ዲብ ሸባባት ወደረሰ ለአተጃ ሰሚናራት እግል ልትነዘም፣ ዲብ መዳርስ ዓዳት ለሸርሕ ደሩስ እግል ልትሸቀ ዲቡ ክምሰሉመ፣ ቆሪና ለቡ ሕፍዝ እግል ልግባእ ለልብል አራእ ቀደመው። ፈርዕ መሕበር ወጠን አዋልድ አንሳት እቅሊም ቅብለት በሐር ቀያሕ ዲብ ጌማም ፈዓልየት በርናምጅ ጠወሮት አዋልድ አንሳት ለረከዘ መሕበር ጎማት ሰርገለ። ተፋሲሉ ምን መንሱራ ዑስማን። መሕበር ወጠን አዋልድ አንሳት ፈርዕ ቅብለት በሐር ቀያሕ ምን ሰነት 2018 እስክ ሰነት 2022 ዲብ ተጠውራት ወሸነኮት መታክል አዋልድ አንሳት ለትሸቀ ሽቅል ለጌመም መሕበር ጎማት ዲብ ባጽዕ ወደ። ምዲር ዓም ቅስም ከደማት እጅትማዕየት ናይ አቅሊም አሰይድ ረዘነ ፍስሐ እት ለአስመዐያ ናይ መክሰት ከሊመት፣ ሀደፍላ መሕበር ጎማት ወራታት ለሐልፈ 5 ሰነት እንደ ጌመማ፣ እት ለመጽእ 5 ሰነት ዝያደ ፍገሪት ለቡ ሽቅል እግል ልሰርገል ለለአትናይት አፍካር እግል አጅሀዞት ክምቱ አፍሀማ። መስኡለት ፈርዕ መሕበር ወጠን አዋልድ አንሳት አሰይደ ጅምዓ መሕሙድ እብ ጀሀታ፣ ተቃሪር ዲብ ሰማን መጃል ለትሸቀ ወራታት ምስል ለዐለ እሉ መታክል ክምሰልሁመ ምን ሰነት 2023 እስክ ሰነት 2027 ለልትመደድ ስትራቴጂያይ ስታቲብ ቀደመት። ዲብለ መናሰበት ዶር ወመሻረከት አዋልድ አንሳት እግል ጠወሮተን ለትፈዐለ በራምጅ ዲብ በበኑ መጃላት ለወድሕ ሸርሕ እብ ለትፈናተው መሽተርከት ሽቅል ቀርበ። መሻርከት እብ ተረቶም ተናዚም አዋልድ አንሳት ዲብለ አቅሊም እብ ዓመት ዲብ ምዴርየት ደህላኬ ፍንቱይ እግል አተረዶት ዶር ወአበርካት መሽተርከት እግል ልትወቀል፣ እግል አዋልድ አንሳት ለትገብእ ሰደይት እብ ሕፍዝ እግል ትተሌ፣ ኤዝየት ለመድ እግል ልትሸነክ ህዬ ምስዳር እግል ልትነሳእ ለልብል ወአራእ ብዕድ ቀደመው። መስኡለት መሕበር ወጠን አዋልድ አንሳት አሰይዳ ተኽአ ተስፋ ሚካኤል እብ ጀሀታ፣ መሕበር ወጠን አዋልድ አንሳት እብ አሳስ ለትሰጀለ ዐውቴ ወመታክል ናይ 5 ሰነት ስትራቴጂያይ ስታቲብ እንደ አዳላ ሸቀ ክም ጸንሐ እንደ አሸረት፣ አተላላይ ናይላ እብ ናይ ማሕበር ጅህድ ለትሰጀለ መትቀዳም እግል ልትሐፈዝ ወለተርፋ እግል አትመሞት እብ ሕበር እግል ልትከደም ትፋኔት። ዲብ ሙዲርየት ሸዕብ መሻረከት ደረሳ እግል አትሓያስ ወበቃዓት ምህሮ እግል አተረዶት ጅህድ ሕበር ክምሰል ለአትሐዜ፣ እት ዮም 2 ኦክቶበር እተ ለገብአ እጅትማዕ መትፋቀዲ ቀርባ። መስኡል መክተብ ተዕሊም ዲብላ ሙዲርየት መምህር ሙሳ አደም እተ ለቀደመዩ ተቅሪር፣ መሻረከት ወፍገሪት ደረሰ ዲብ ኩሉ ደረጀት ዐቦት ምጽኡ ምንመ ሀላ፣ መናበረት ስብክ ወስግም፣ እዳይ ተሐት ዕምር፣ ሪም አካን፣ ድዒፈት መራቀበት ዋልዴን ወብዕድ ምን ለአግደ መታክል ክምሰልቱ አፍሀማ። መምህር ሙሳ ግያው እንደ አትላ፣ መሻረከት አዋልድ አንሳት እግል አተረዶት ብዙሕ እግል ልትሸቀ ዲቡ ለወጅብ ጋራት ክምሰል ሀለ ህይ አፍሀማ። መስኡል ፈርዕ ተዕሊም እቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እብ ጀህቱ፣ ዲበ ወራታት ደሪስ ወአድረሶት ለልትረአ መሕገዝ እንደ ተአመረ ሐል እግል ልርከብ፣ ፍገሪት ወጠንያይ እምትሓን ሳምናይ ፈስል እግል ልትጠወር፣ ሽቅል ሕበር ናይ ኩሎም ጀሃት ክምሰል ለአትሐዘ አፍሀማ። መሻረከት ሰበብ ነቃስ ወመሻረከት ወፍገሪት ደረሰ አጊድ ዲብ እንቱ እንደ ተአመረ ዋጅብ ምስዳር እግል ልትነሰእ አትካራም ምህሮ እግል እብ ዓመት ናይ አዋልድ አንሳት ህዬ እብ ፍንቱይ እብ ሙደራእ ደዋይሕ መታብዐት ወጂበት እግል ትግበእ እሉ፣ ክምሰልሁመ በርናምጅ ዐረዮት እብ ለትወቀለ እግል ልትከደም ዲቡ ለልብል አራእ ወብዕድ ቀደመው። ሙዲር ሙዲርየት ሸዕብ አሰይድ አቡበከር እብራሂም እተ ለቀደመዩ ናይ መከለሲ ከሊመት፣ መናበረት ስብክ ወስግም ወድህር ሕስር ዋልዴን ምን ለአግደ መታክል ናይ ምህሮ ክምሰልቶም እንደ አሸራ፣ ወራታት ደሪስ ወአድረሶት እብ ዋጅብ እግል ልትሰርገል ጅህድ ዋልዴን፣ ሙጅተማዕ ወመሻረከት ጀሃት ምህም ክምሰልቱ ሳደቀ እቱ። ዲበ ሙዲርየት ሸዕብ ምን ረውደት አስክ ካልኣይት ደረጀት ከደማት ለለሀይባ 23 መድረሰት ሀለያ። ከደማት እዳረት እግል ጠወሮት ወአትሓየሶት እበ ለገብአ ሀለ ትሉሉይ ጅህድ ዲበ ሙዲርያት ፎርቶ ሳዋ፣ ሕርያን እዳርይን ደዋይሕ ወመምቅርሐት ሽቁል ገብአ። ለዲብ ሽብህ መዲነት ፎርቶ ሳዋ ክምሰሉመ፣ እዳረት ደዋይሕ ሆሚብ፣ ሞሎቤር ወተመራት ለገብአ ሕርያን ናይ ክድመት ወቅቶም ለአትመመው፣ ለእብ ሕማም ወአስባብ ብዕድ ምን ሽቅሎም ለበጥረው እግል በደሎት ለአመማቱ። እብ አሳስ እሊ፣ ዲብ ክልኤ እዳረት ዳሕየት ሽብህ መዲነት ፎርቶ ሳዋ መመቅርሐት ሽቁል፣ ዲብ እዳረት ደዋይሕ ሆሚብ ወሞሎቤር ሙደራእ፣ ዲብ እዳረት ደዋይሕ ተመራት ህዬኒ ሙደራእ ወመመቅርሐት ሽቁል ተሐረው። ናይ ዶሉ ሙዲር ሙዲርየት ፎርቶ ሳዋ ሰይድ አረጋይ መብራቱ ዲባ ለቀደመዩ ሐብሬ፣ ዲብ ለዳረት ደረጀት እዳረት ለልትረከቦ ሙደራእ፣ መመቅርሐት ሽቁል ወልጃን ደገጊት፣ ዲብ ሰፋየት ለልትሀይብ ከደማት እዳረት ፍገሪት ዐባይ ሰበት ቡ፣ እዳረት ዳሕየት ሕስር ውቅል እንደ ሀበት ክምሰል ትሸቄ ዲቡ ሐበራ። አሰይድ አረጋይ ዲብ ደንጎባ ለተሐረው ሙደራእ ወመመቅርሐት ሽቁል ለረፍዐ መስኡልየት ክብደት እንደ ፈህመው፣ ሸዐብ ለክድመት እዳረት ለረክብ እቡ ወመትነዛሙ እንደ አተረደ፣ ዲብ በርናምጅ ዐማር እብ ልሔሳ ለሻርክ እቡ መጃል እግል ልትከለቅ ጅህዶም እግል ሊደው ተሐሰበ። መክተብ ዐመል ወመንገፎ እጅትማዕየት ዲብ ሙዲርያት ባጽዕ ወዐዲ ቀይሕ እግል 378 አጀኒት ሹሀዳእ ወሕጉዛም ጀሃት ሰዳይት አላት ምህሮ ሀባ። እብ አሳስ እሊ፣ ዲብ ሙዲርየት ባጽዕ እግል 250፣ ዲብ ሙዲርያት ዓሲ ቀይሕ ህዬ 128 ሕጉዛም ጀሃት ሰነት እብ ግዲዳ ለልትነፈዖ እቡ አላት ምህሮ ተሀየባ። እሊ እት ክል ሰነት ዲብ መትአንባት ምህሮ ለልትሀየብ ሰዳይት ሕጉዛም ጀሃት ምን ዐግሎ ተዕሊም እግል ኢልትዐጠሎ ለአመማቱ። ለወራታት ተውዚዕ ምስል እዳረት ደዋይሕ ወመዳርስ እብ መትፋሃም እበ ለገብአ ሕፍዝ ክምሰል ትሰርገለ መስኡሊን ለመካትብ ሐበረው። እምበል እሊ፣ መክተብ ውዛረት ዐመል ወመንገፎ እጅትማዕየት ዲብ ሙዲርየት ዐዲ ቀይሕ እተ ለሐልፈ ወርሕ ኦገስት እግል 18 የታይም ወምስለ HIV ለነብሮ አጀኒት እግል ክል ምኖም 7200 ሰዳይት ግሩሽ ክምሰል ወዳ ለሐብሬ እብ ተውሳክ አፍሀማ። ዲብ መዲነት ኤልዶሬት ኬንያ ገብእ ለሀላ ሻምፒዮን ብድረ ዐጀለት አፍሪቃ ሰነት 2024 ዮም ጅምዐት እብ ክልኤ ብድረ ዲበ ለአተላለ ዲቡ ወጠንያይ ፈሪቅ ኤሪትርያ ዐውቴ እንደ ሰጀለ እብ መዳልየት ተዐወተ። ለብድራታት መትባድረት ጁንየር እብ ክልኢቱ ጀንደር በህለት ጅንስ ለወደው ዲብ ገብእ፣ ሰልፍ መትባድረት አዋልድ አንሳት እተ ለወደያሁ 67.2 ኪሎ ሜትር ለገልበበ ብድረ፣ ዲብ ደንጎበ እተ ለገብአ ብድረ፣ ኤሪትርያይት ናርዶስ ጸጋይ እብ 2 ሰዓት ወ3 ደቂቀት ወ8 ሳንየት እንደ በድረት፣ ጃእዘት መዳልየት ደሀብ ነስእ ዲብ ህሌት፣ ኤሪትርያይት ኤልዳና በረኸት ህዬ ሳልሳይት እንደ ፈግረት፣ ጃእዘት መዳልየት ነሐስ ነስአት። 100.8 ኪሎ ሜትር ለገልበበ ብድራ ውላድ ተብዕን ህዬ ኤርትሪን መትባድረት ኬቨን ተክለማርያም፣ ናሆም ኤፍሬም ወሴም ኢዮብ ምን ሰልፍ እበ ለርአው ህጁም ዲብ ሰዓት 42.1 ኪሎ ሜትር ዲብ ከይዶም እግል መትባድረቶም ናይ 2 ደቂቀት ወ45 ሳንየት ፈርግ እንደ ወደው፣ እግል ብድራሆም እብ 2 ሰዓት ወ23 ደቂቀት ወ38 ሳንየት ምን አወላይ እስክ ሳልሳይ እንደ ገብአው ተዓወተው ወለዳለ መዳልያት ህዬኒ ነስአው። ፈሪቅ ወጠን ዐጀላት ኤርትርያ ዲብ ናይ ዮም ዓመት ብድራ ቻምፒዮን አፍሪቃ ሰነት 2024 አስክ እለ እብ ሐምስ ደሀብ ለልትረከቦ ዲቡ 10 መዳልየት አወላይ እንደ ገብአ መርሕ ሀላ። ሻምፒዮን ኤርትርያ ሰነት 2024 ሰንበት ንኢሽ እብ ናይ አዋልድ አንስሳት ናይ ኤሊት ብድራ እንደ አተላላ እግል ልውዓል ክምሰልቱ ዲብ እሊ ብድራ መትባድረት ዲብ ናይ 104 ኪሎ ሜትር ብድራ እግል ልሻርካ ክምሰልተን እሙር ሀላ። ሒሳም ወሒሳት መተቅብለትና ዲብ አክባር ካርጅ እግል ንሕለፍ። ጄሽ ናይጄርያ ምን ለሐልፈት አምዔላት ዲብ ድዋራት ፋይሕ ክፋል ለደውለት እበ ለወደዩ ሀለ ዐመልያት ዲብ እርሃብይን ስሉሓም ናይ አዳም ወሙምተለካት ደማር ክምሰል ጀረ ሐበረ። እብለ ዐመልየት አስክ 265 ስሉሓም ክምሰል ትቀተለው ወሐድ 250 ክምሰል ተሓከረው ቃእድን ጄሽ ናይጄርያ ሐበረው። እምበል እሊ፣ እስትራቴጂያዊ መዓስከር ክምሰል ራቀበው፣ ዝያድ 2000 ክቡድ ወቀሊል ሙፈጀራት ክምሰል ሰልበው ለጄሽ ሐበረ። እሊ ክእነ ዲብ እንቱ፣ ጄሽ ናይጄርያ እብ ስሉሓም ዕዙጋም ለዐለው ሐድ 170 አብርያእ ሕር ክምሰል ጠለቀዮም ህዬ ሐበረ። ለዐመልየት እግል ኢተአመረ ወቅት እግል ተአተላሌ ክምሰልቱ ለሐበረት ሕኩመት ናይጄርያ፣ ዲብ ቅብለታይ ክፋል ደውለተ ፍሩር ለሀላ ዐደድ ጄሽ ውሱክ ሀላ። እብ አርዛቃት ፔትሮል ታጅረት ላተ ናይጄርያ፣ እብ ሰበብ ኢመስኩበት አምን ወመትነፍ አርዛቃተ እግል ትግበእ ክምሰል ኢትቀድር ናይ ቅሩብ መተቅበለት ዲብ ልሐብሮ፣ ለመሻክል አምን እብ ፍንቱይ ሐቆ 2009 ዝያድ ክምሰል ትኬለመ፣ እብ ሰበብ እሊ ህዬ አላፍ ክምሰል ትቀተለው ወሚልዮናት ክምሰል ትሸዕተረው ተቃሪር ልሐብሮ። ሐርብ ዩክሬን አግዳ ሰበብ ሀጎጋይ እቅትሳድ እትሓድ ኤውሮጳ ክምሰልቱ ተሐበረ። ለዐበ ጠለባት ጠቢዐታይ ጋዝ ወፔትሮል ናይለ እትሓድ ምን ሩስያ ክምሰልቱ፣ ሐቆ ሐርብ ዩክሬን ምስል ሩስያ እበ ለትከለቀት ኢመፋሀመት ላኪን፣ ተስዲር ጋዝ ወፔትሮል ዲብ ለትደሀረት ደረጀት ክምሰል ትከረ ተአመረ። እብ አሳስለ ተቅሪር፣ እትሓድ ኤውሮጳ አስክ ሰነት 2022 ዝያድ 40 ምእታይት ጠለባት ናይ ጋዝ ምን ሩስያ ክምሰል ዐለ፣ እተ ለሐልፈት ሰነት ላኪን፣ ለዐደድ ዲብ ሐድ 16 ምእታይት ክምሰል ሀጎገ ተአመረ። እብ ሰበብ እሊ፣ መባደለት ትጃረት ሩስያ ወእትሓድ ኤውሮጳ እት ቀበት 25 ሰነት ለትደሀረት ደረጀት ክምሰል ትከረ ተቃሪር ዲብ ልሐብሮ፣ ቀደም ሰነት 2020 እት ክል ሖል ሐድ 30 ቢልዮን ዩሮ ለዐለት መባደለት ትጃረት፣ እተ ለሰነት ጎና ተሐት 6 ቢልዮን ዩሮ እንደ ትደሀረት ክምሰል ትከሬት ተአመረ። እትሓድ ኤውሮጳ እተ ለመጽእ ሰኖታት ቅሩብ ዲብ ኢመስኩበት እቅትሳድ እግል ልእተ ክምሰል ቀድር ረኢስ ፈረንሳ ኢማኑኤል ማክሮን እተ ለሐልፈ አምዔላት ሕዙር ክምሰል ዐለ ለልትአመር ቱ። እትሓድ ኤውሮጳ መትቀዳም እቅትሳድ እግል ለአድምን ገብአ ምን ገብእ ናይ ሐድ 900 ቢልዮን ዶላር ክስአት ረአስ ማል እግል ሊዴ ገሌ ሰብ መዝ ናይለ እትሓድ ኤውሮጳ መክሮ ህለው። ጅምሁርየት ቻይና ወደውለት ግብለት ምፍጋር ጸሓይ ኤስያ በህለት አስያን ዲብ አተረዶት ሕር ትጃረት ለረከዘ እትፋቅ ፈረመያ። ለዲብ ላኦስ ገብእ ለአስመነ ወዕለ ሜርሐት ለደውለት ለትፈረመ እትፋቅ ምን ሰነት 2025 ዲብ ፍዕል እግል ልውዓል ክምሰል ቀድር ልትጌመም። ለእትፋቅ ዲብ ፍዕል ክምሰል ወዕለ ዲብ አተረዶት እቅትሳደን ምህም ዶር ክምሰል ለሀለ እግሉ ለድወል ሐበረያ። እብ አሳስ ተቅሪር መባደለት ትጃረት ቻይና ወድወል ሙነዘማት አስያን እት ክል ሰነት ሐድ 8 ምእታይት ዲብ ለዐበ ክምሰል ጸንሐ ልትአመር። እተ ለሐልፈት ሰነት ክልኢቶም ጀሃት ዝያድ 910 ቢልዮን ዶላር ለልትዋገም መባደለት ትጃረት ክምሰል ወደው ለሐበረው ተቃሪር ለመትቀዳም እትለ ሰነት እላመ እግል ልትወቀል ክምሰል ቀድር ጌመመው። ከግድም ሐይሳም ወሐይሳት መተቅብለትና መታብዐትኩም ዲብ ሐምድ እግል ለሰዓት ለለዳለ አክባር ዲብላ ትማም ህሌና። አርእስ አክባር እንደ ቀረእኮ እግል እሳረሕ። ዲብ አቅሊም ጋሽ በርካ ሰሚናር ሕፍዘት ወአውረሶት ውርስ ዓዳት ገብአ። ዲብ አቅሊም ቅብለት በሐር ቀያሕ ፈርዕ ማሕበር ወጠን አዋልድ አንሳት ማሕበር ጎማት ነዘማ። ዲብ ሻምፕዮን ብድር ዐጀለት አፍሪቃ ሰነት 2024 ወጠንያይ ፈሪቅ ኤሪትርያ ዐውተ ሰጀላ። ናይጄርያ እርሃብ እግል ሓረቦት ዐመልየት ትወዴ። ሐርብ ዩክሬን አግደ ሰበብ ሀጎጋይ እቅትሳድ እትሓድ ኤውሮፓ ክምሰልቱ ተሐበራ። ቻይና ወአስያን ዲብ አተረዶት ሕር ትጃረት ለረከዘ እትፋቅ ፈረመያ። ደሐን ዮም።